ສະຫວັດດີກັບພີ່ນ້ອງ FC ກະເສດຕະກອນຊາວນາທຸກທ່ານ. ນ້ຳມາຝົນຫຼາຍ ນ້ຳເຕັມໄຮ່ນາແລ້ວ ເຂົ້າແກ່ແລ້ວ ຕັດພີ່ນ້ອງ ເພີ່ມຜົນຜະລິດທາງການກະເສດ. ນີ້ ຖ້າມັນມີນ້ຳແບບນີ້ ຕັດດີ ນາເຂົ້າ ຕັດດີຄັກ ຕັດເລີຍ. ແຕ່ວ່າເບິ່ງຫຍ້ານຳ ຫຍ້າແກ່ແລ້ວກໍຕັດເດີ. ແຕ່ວ່າຕອນນີ້ນີ້ ພາຍຸມັນໄດ້ຮັບຜົນກະທົບນຳປະເທດໄທເດີ ບ່າວວີ. ແຕ່ວ່າອອກໄປແລ້ວ ແຕ່ວ່າຮ່ອງມໍລະສຸມກໍຍັງມີເຂົ້າມາຢູ່. ເພາະສະນັ້ນກໍເຊັກອຸຕຸດີໆ ເພາະວ່າການຕັດໃບເຂົ້ານີ້ ເຮົາເບິ່ງຊະກ່ອນ ຖ້າຫາກວ່າມັນບໍ່ມີພາຍຸເຂົ້າ ເຮົາກໍຫວ່ານປຸຍໄປເລີຍ ຫວ່ານປຸຍສູດເລີ່ມຕົ້ນ ຫວ່ານປຸຍສູດເລີ່ມຕົ້ນ ຫວ່ານປຸຍແລ້ວກໍຕັດ ເຂົ້າທີ່ເກີດມາໃໝ່ງາມບາດນີ້ ແລ້ວກະຫຍ້າວັດຊະພືດກໍບໍ່ມີ ຫຍ້າວັດຊະພືດມັນກໍບໍ່ມີ ມີມັນກໍເບົາບາງລົງແນ່ໆ. ແຕ່ວ່າຖ້າຫາກວ່າພາຍຸມັນເຂົ້າ ແລ້ວເຮົາໄປຕັດໃບເຂົ້າ ເຮົາໄປຫວ່ານປຸຍນີ້ ໂອ້ຍ ມັນເອົາປຸຍເຮົາໄຫຼເບິດເດ້. ເພາະສະນັ້ນກໍເບິ່ງດີໆເດີ ເບິ່ງດີໆ ເບິ່ງຊ່ວງຈັງຫວະດີໆ. ອັນນີ້ນາຫ້ວຍ ນາໃກ້ຄຽງຂອງພໍ່ໃຫຍ່ການ ຢູ່ໝ່ອງຮົ້ວພຸ້ນເທິງໆ ພຸ້ນເດ້. ອັນນີ້ນາ ສທ ເພິ່ນພີ່ນ້ອງ ສທ ສຸດຫຼໍ່ ໜຸ່ມໂສດ ເປັນບ່າວໂສດແບບພໍ່ໃຫຍ່ການນີ້ລະ ເປັນບ່າວໂສດແບບພໍ່ໃຫຍ່ການນີ້ລະ. ພໍ່ໃຫຍ່ການກັບບ່າວໂສດຄືກັນ ບ່າວເຖົ້າ ບໍ່ແມ່ນບ່າວໂສດ. ອັນນີ້ເພິ່ນກໍວ່າສະແຫວງຫາເດ້ນີ້ ເຂົ້າວັດເຂົ້າວາ ນີ້ ເຂົ້າວັດເຂົ້າວາ ທ່ານ ສທ. ຕັດໃບເຂົ້າ ຊ່ວງນີ້ກະເສດຕະກອນແຖວຊຸມຊົນບ້ານພໍ່ໃຫຍ່ການກໍເລີ່ມຕັດໃບເຂົ້າກັນເລີ່ມໆເດ້ພີ່ນ້ອງ ຕັດໃບເຂົ້າກັນເລີ່ມໆເລີຍ. ແຕ່ວ່າຜູ້ທີ່ຫວ່ານກ່ອນນັ້ນນະ ຊ່ວງເດືອນໄຫນ ຊ່ວງເດືອນເມສາ ຕົ້ນເດືອນພຶດສະພານີ້ ກຳລັງເລີ່ມຕັດ. ແຕ່ວ່າຖ້າຫວ່ານປາຍພຶດສະພາມາຫາມິຖຸນານີ້ ຍັງບໍ່ທັນໄດ້ຕັດ ເພາະວ່າຫຍ້າມັນຍັງບໍ່ທັນແກ່ເນາະ ຫຍ້າມັນຍັງບໍ່ທັນແກ່. ຂອງພໍ່ໃຫຍ່ການກໍຍັງບໍ່ທັນໄດ້ຕັດເດ້ ຂອງພໍ່ໃຫຍ່ການກໍຍັງບໍ່ທັນໄດ້ຕັດ ເພາະວ່າຈະຕັດກັບພຸ້ນລະ ໜ້າຈະເປັນອາທິດໜ້າ ອາທິດໜ້າໜ້າຈະໄດ້ຕັດຢູ່ ເພາະວ່າໃຫ້ຫຍ້າມັນແກ່ອີກຈັກໜ່ອຍນະແນ່. ຖ້າຫຍ້າມັນບໍ່ແກ່ນີ້ ເຮົາໄປຕັດກ່ອນນີ້ ບັນຫາມັນກໍຄື ພໍເຮົາຕັດແລ້ວນີ້ ຫຍ້າມັນປົ່ງຂຶ້ນມາໃໝ່ ໂດຍສະເພາະຫຍ້າຮັງກາ ຫຍ້າຫຼາຍໆຊະນິດເນາະ ເຂົາເນາະ ມັນປົ່ງຂຶ້ນມາໃໝ່ບາດນີ້ ປົ່ງຂຶ້ນມາພ້ອມເຂົ້າ. ແຕ່ວ່າຕັດໃຫ້ມັນສະເໝີນ້ຳ ຫຍ້າບາງຊະນິດນີ້ ເວລາເຮົາຕັດໄປແລ້ວ ຖ້າເຮົາຕັດມັນສະເໝີນ້ຳນີ້ ຫຍ້າບາງຊະນິດ ເວລາເຮົາຕັດໄປແລ້ວມັນຕາຍໄປເລີຍ ມັນຕາຍໄປເລີຍ ເພາະນ້ຳມັນຖ້ວມເນາະ ເຂົາເນາະ ມັນບໍ່ມີຍອດແລ້ວ ຫຍ້າມັນຈະຕາຍໄປເລີຍ ຫຍ້າມັນຈະຕາຍໄປເລີຍ. ນີ້ຄັບ ເຮັດການກະເສດ ເຮັດນາ ເປັນລູກຊາວນາ ກະຢູ່ທີ່ການທຳນານີ້ຂຶ້ນຢູ່ກັບການໃສ່ໃຈ ການດູແລພີ່ນ້ອງ ຈະໄດ້ເຂົ້າຫຼາຍບໍ່ຫຼາຍ ບໍ່ວ່າຈະເຮັດນາຫວ່ານ ບໍ່ວ່າຈະເຮັດນາດຳ ບໍ່ວ່າຈະເຮັດນາຢອດ ມັນຂຶ້ນຢູ່ກັບການໃສ່ໃຈ ການດູແລ. ຖ້າເຮົາໃສ່ໃຈດູແລດີໆ ໃສ່ປຸຍໃຫ້ມັນຖືກຕ້ອງ ຖືກຈັງຫວະວັນເວລາ ມັນກະອັນນີ້ລະພີ່ນ້ອງ ມັນກະໄດ້ຜົນຜະລິດດີ. ແຕ່ວ່າຖ້າເຮັດນາດຳ ນາຫວ່ານ ນາຢອດ ເຮັດຄືເຂົາ ແຕ່ວ່າການໃສ່ໃຈດູແລບໍ່ມີ ການໃສ່ປຸຍບໍ່ມີ ການດູແລບໍ່ເຕັມທີ່ ຜົນຜະລິດມັນກະໄດ້ບໍ່ເຕັມທີ່ເດ້. ຄືກັນບໍ່? ບ້ານພໍ່ໃຫຍ່ການກໍຄືກັນ ບາງຄົນນີ້ ບາງເຈົ້າໃສ່ປຸຍສາມລອບ ໂອ້ຍ ໄດ້ເຂົ້າຫຼາຍເດີ້ບາດນີ້. ແຕ່ວ່າບາງຄົນນີ້ໃສ່ປຸຍລອບດຽວ ແຕ່ວ່າບາງຄົນໝ່ອງງາມໆ ບໍ່ໃສ່ປຸຍເລີຍນະ ມັນເປັນຈັ່ງຊັ້ນເດ້. ນີ້ ໄອ້ຊຸມນີ້ກໍເອົາຂອພີ່ນ້ອງ ເອົາຂອມາຈ້າວ ຈ້າວ ຈ້າວ ເອົາໄປໃຫ້ງົວເດີ້ນີ້ ນີ້ ເອົາໄປໃຫ້ງົວໄດ້. ນີ້ ນີ້ລະວິຖີຊີວິດ ຕັດໃບເຂົ້າ ຕັດຕົ້ນເຂົ້າ ພີ່ນ້ອງເອີຍ. ແຕ່ວ່າມັນແຕກໜໍ່ອອກມາໃໝ່ນີ້ ຂໍ້ດີຂອງການຕັດໃບເຂົ້ານີ້ກໍຄື ເພື່ອທີ່ຈະໃຫ້ມັນປົ່ງຂຶ້ນມາໃໝ່ເນາະຄັບເນາະ. ແສງແດດມັນສັງເຄາະແສງ ແສງແດດມັນທະລຸລົງໄປຫານ້ຳໄດ້ແນ່ ແລ້ວເຂົ້າທີ່ປົ່ງຂຶ້ນມາມັນກໍແຂງແຮງ. ອີກຢ່າງໜຶ່ງ ການຕັດໃບເຂົ້າມັນກຳຈັດໃບເຂົ້າຫຼາຍໆ ທີ່ມັນບໍ່ມີປະໂຫຍດນັ້ນ ຕັດອອກ ເອົາລົງ ຕັດຖິ້ມໄປເລີຍ ເຮັດໃຫ້ຕົ້ນເຂົ້າບໍ່ມີ ແຍ່ງກິນອາຫານໄດ້ເນາະຄັບເນາະ ແຍ່ງກິນອາຫານໄດ້. ແຕ່ທີ່ຫຼັກໆນີ້ ການຕັດໃບເຂົ້າກໍຄືການກຳຈັດວັດຊະພືດນີ້ລະ ເພີ່ມຜົນຜະລິດເດ້ ເພີ່ມຜົນຜະລິດ. ແຕ່ວ່າຖ້າເຂົ້າມັນງາມໆຢູ່ແລ້ວ ມັນບໍ່ມີຫຍ້ານີ້ ກໍບໍ່ຕ້ອງຕັດເດີພີ່ນ້ອງເດີ ບໍ່ຕ້ອງຕັດກໍໄດ້ເນາະຄັບເນາະ. ບາງເທື່ອບາງທີນີ້ ເຮົາຕັດໄປມັນອາດຈະເປັນຜົນເສຍກໍໄດ້. ແຕ່ວ່າກໍຂໍ້ຄວນລະມັດລະວັງກໍຄືເລື່ອງນ້ຳເນາະຄັບເນາະ. ເວລາເຮົາຕັດໄປແລ້ວ ຢ່າໃຫ້ນ້ຳມັນມາຖ້ວມ ໃຫ້ນ້ຳມັນສະເໝີ. ຊ່ວງທີ່ພາຍຸເຂົ້າກໍຢ່າໄປຕັດ ຊ່ວງທີ່ພາຍຸເຂົ້າຢ່າໄປຕັດ. ມີປະໂຫຍດກໍຄື ນີ້ ເຮົາກໍໄດ້ອາຫານສັດ ອາຫານງົວໄປນຳ. ເອົາຂໍມາເຄ່ຍໆໆໆ ບາດນີ້ເອົາໄປໃຫ້ງົວກິນເດີ. ນີ້ ງົວກິນເບິດ ລວມຫຍ້າລວມຫຍັງນຳ. ສອງ ເວລາເຮົາຕັດແລ້ວມັນສະອາດເດ້ພີ່ນ້ອງ ເບິ່ງຕິລະ ສະອາດເດ້. ແຕ່ທີ່ມັນມີຫຍ້າຫຼາຍໆນີ້ ມັນກະສູນຫາຍໄປເນາະ ມັນກະຫາຍໄປ. ປົ່ງຂຶ້ນມານີ້ບໍ່ມີຫຍ້າເລີຍເດ້ ງາມບາດນີ້ ງາມ. ແຕ່ຈະໃຫ້ດີນີ້ໃສ່ປຸ໋ຍຊະກ່ອນ ຫວ່ານປຸ໋ຍແລ້ວກໍຕັດ. ແຕ່ວ່າຖ້າເຮົາບໍ່ທັນໄດ້ໃສ່ປຸ໋ຍ ແຕ່ວ່າເຮົາຕັດກ່ອນນີ້ກະ ມັນມີບັນຫາວ່າເຮົາມາຫວ່ານທີຫຼັງນີ້ ມັນຈະຄາໃບເຂົ້ານີ້ ນີ້ໃບເຂົ້ານີ້ ໃບເຂົ້ານີ້ ນີ້ໃບເຂົ້ານີ້ ປຸ໋ຍມັນຈະມາຄ້າງກັບໃບເຂົ້າ. ເພາະສະນັ້ນຕ້ອງໃຫ້ໃບເຂົ້າມັນ ຕ້ອງເວັ້ນໄລຍະສັກອາທິດສອງອາທິດຊະກ່ອນ. ຕັດແລ້ວສັກ 2 ອາທິດ ຫຼືວ່າສັກອາທິດໜຶ່ງ ໃຫ້ໃບເຂົ້າມັນຫ່ຽວລົງ ຍຸບລົງ ລົງກັບນ້ຳນັ້ນ ລົງກັບນ້ຳນັ້ນ ປຸ໋ຍມັນກະຈະຕົກລົງນ້ຳເນາະ ເນາະ ຈະຕົກລົງດິນ. ເພິ່ນຈະຕັດແຕ່ວ່າຝັ່ງນີ້ ຝັ່ງທາງທີ່ບໍ່ໄດ້ຕັດພຸ້ນ ເພິ່ນຈະບໍ່ຕັດແລ້ວ ເພາະວ່າມັນບໍ່ມີຫຍ້າ. ຂໍໂທດຫຼາຍໆຄັບ ມັນບໍ່ມີຫຍ້າວ່າຊັ້ນ ເພິ່ນວ່າ ຫຍ້າບໍ່ມີ. ຈະຕັດຝັ່ງນີ້ ແຕ່ວ່າຫຍ້າກໍບໍ່ຫຼາຍດອກ ພໍ່ໃຫຍ່ການເບິ່ງແລ້ວຫຍ້າກໍບໍ່ຫຼາຍດອກ. ເຂົ້າກຳລັງແຕກກໍພີ່ນ້ອງ. ຕາມຫຼັກນີ້ ຖ້າເຮົາຈະໃສ່ປຸ໋ຍນີ້ ອາຍຸເຂົ້າມັນມີຢູ່ເດ້. ກ່ອນ ເລີ່ມຕົ້ນຈາກເຮົາຫວ່ານມາ ເຂົ້າອາຍຸຈັກມື້ ການໃສ່ປຸ໋ຍລອບແລກເນາະຄັບເນາະ. ແຕ່ວ່າຖ້າເຮົາບຳລຸງດີໆເດ້ພີ່ນ້ອງ ຖ້າເຮົາບຳລຸງດີໆນີ້ ເຮົາໃສ່ປຸ໋ຍຕາມອາຍຸເຂົ້ານີ້ ເຂົ້າແຕກກໍດີໆເດ້ ເຂົ້າອ້ວນທ້ວນອຸດົມສົມບູນເດ້. ແຕ່ວ່າບັນຫາມັນກະເສດຕະກອນຮັບບໍ່ໄດ້ກໍຄື ໄອ້ທີ່ທົນແບກພາລະບໍ່ໄດ້ກໍຄື ຕົ້ນທຶນມັນສູງ ປຸ໋ຍກະສອບລະພັນປາຍພຸ້ນເນາະ ມັນບໍ່ໄຫວເດ້ລະ. ແຕ່ວ່າຖ້າເຮັດນາໄວ້ເອົາເຂົ້າໄວ້ກິນນີ້ ສົມຄວນທີ່ຈະໃສ່ປຸ໋ຍສັກສອງລອບ ຢ່າງໜ້ອຍສອງລອບ ສັກສາມລອບພຸ້ນ ສັກສອງລອບສາມລອບພຸ້ນນະ ມັນຈະດີ. ຖ້າເຮົາເຮັດນາເຂົ້າໄວ້ກິນນີ້ ມັນຈະໄດ້ຜົນຜະລິດຫຼາຍ. ແຕ່ວ່າຖາມວ່າຕົ້ນທຶນມັນສູງບໍ່ ກໍບໍ່ຕ້ອງເວົ້າເຖິງດອກ ມັນສູງຢູ່ແລ້ວລະ ເພາະໃສ່ປຸ໋ຍສອງສາມລອບເນາະຄັບເນາະ. ຕອນນີ້ນີ້ ແຖວຊຸມຊົນບ້ານພໍ່ໃຫຍ່ການນີ້ ປີນີ້ແຮງຈັງ ບາງຄົນນີ້ລໍໃສ່ປຸ໋ຍລອບດຽວເລີຍພີ່ນ້ອງ ລໍໃສ່ປຸ໋ຍລອບດຽວເລີຍ ກໍຄືປຸ໋ຍສູດສະເໝີ ປຸ໋ຍສູດ 15-15-15 ນີ້ ໃສ່ຫຼ້າໆຈັກໜ່ອຍ ຊ່ວງເຂົ້າກຳລັງຈະຕັ້ງທ້ອງນະ ຊ່ວງເຂົ້າກຳລັງຈະຕັ້ງທ້ອງນີ້ ໃສ່ເລີຍ ໃສ່ປຸ໋ຍລອບດຽວ ເພາະວ່າລາຄາເຂົ້າຕອນເຮົາຂາຍນະມັນຖືກເດ້ ພໍເຂົ້າເບິດແລ້ວມັນແພງ ມັນວ່າ. ນີ້ ໂອ້ ຕັດດີຄັກ. ແຕ່ວ່າການຕັດໃບເຂົ້ານີ້ ຖ້າບໍ່ຈຳເປັນກໍບໍ່ຕ້ອງຕັດດອກ ຖ້າມັນຈຳເປັນແລ້ວຄ່ອຍຕັດ. ເພາະວ່າເວລາຕັດນີ້ມັນກໍເພີ່ມຕົ້ນທຶນໄປຄືກັນເດ້. ໜຶ່ງ ນ້ຳມັນພີ່ນ້ອງ ແມ່ນບໍ່? ແອນ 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 ນີ້ ນ້ຳມັນເດ້. ນ້ຳມັນຕ້ອງຊື້ມາເຕີມລະ. ຢ່າງທີສອງ ໃບມີດແດ່ ອາໄຫຼ່ແດ່ ຫຍັງແດ່ ໃບຕັດເຂົ້າແດ່ ນີ້ ເວລາມັນບໍ່ມີແລ້ວກໍຕ້ອງໄປຊື້ມາ. ຄ່າບຳລຸງຮັກສາເຄື່ອງຕັດຫຍ້າແດ່ ແນ່ ແຕ່ວ່າບາງຄົນຕັດບໍ່ໄດ້ ຢ່າງກະເສດຕະກອນຊາວນາລຸ້ນສຸດທ້າຍ ເຖົ້າແລ້ວ ຕັດບໍ່ໄຫວກໍຕ້ອງໄດ້ຈ້າງຄົນມາຕັດນີ້ນະ. ຖ້າມັນຈຳເປັນກໍຄ່ອຍມາຕັດ ຖ້າມັນຈຳເປັນກໍຄ່ອຍຕັດເນາະ ເນາະ. ຖ້າຈຳເປັນກໍຄ່ອຍຕັດ. ອັນນີ້ກໍຖືວ່າເປັນການກຳຈັດວັດຊະພືດໄປໃນໂຕຄືກັນພີ່ນ້ອງ. ແຕ່ວ່າບາງຄົນ ຄົນໜຸ່ມຄົນແໜ້ນ ເພິ່ນກໍອາໄສສານເຄມີ ເອົາຢາຂ້າຫຍ້າ ຍິ່ງໃນໂຊຊຽວ ເຫັນບໍ່? ຊ່ອງດຳ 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 ຊ່ອງແດງແດ່ ໂອ້ຍ ລືມໆເລີຍ. ແຕ່ວ່າລະວັງຢາປອມເດີພີ່ນ້ອງເດີ ກຳລັງລະບາດເດ້. ເວລາສັ່ງກໍລະມັດລະວັງນະເຂົານະ ຢາປອມ. ສິ່ງທີ່ສຳຄັນທີ່ສຸດ ຢາກຈະຝາກເລື່ອງສຸດທ້າຍ ກໍຄືເງິນໄລ່ລະ 2000 ເງິນໄລ່ລະ 2000 ບໍ່ເກີນ 20 ໄລ່. ປີ 69/70 ວິງວອນພາກລັດຖະບານ ວິງວອນທ່ານນາຍົກອະນຸທິນ ຊານວີລະກຸນ ຕອນນີ້ນີ້ ລັດຖະມົນຕີກະຊວງກະເສດ ແລະ ສະຫະກອນ ຂອງເພື່ອໄທ ຂອງທ່ານນາຍສຸລິຍະ ຈຶ່ງລຸງເຮືອງກິດນີ້ ເຫັນຊອບເຫັນນຳແລ້ວ ເຫັນດີເຫັນງາມແລ້ວ ເຫັນດີເຫັນງາມເບິດແລ້ວ ຮ່ວມກັບສະມາຄົມກະເສດຕະກອນຊາວນາໄທ ທ່ານນາຍົກປຣາໂມດ ຈະເລີນສິນ ແລະກະຫຼາຍໆອົງກອນ ພ້ອມກັບທ່ານປະທານກຳມາທິການ ສສ ນົບພະດົນ ແລະກະທ່ານ ສສ ຊັດຊະວານ ກຳມະການກຳມາທິການ ແລະກະ ສສ ອີກຫຼາຍທ່ານ ສສ ໂຄລາດ ພັກແດງ ແລະກະ ສສ ອີກຫຼາຍທ່ານພີ່ນ້ອງ ທີ່ເຫັນດີເຫັນງາມ ສົມຄວນທີ່ຈະຊ່ວຍເຫຼືອ. ປີນີ້ນີ້ໜັກ ຖືວ່າໜັກສຸດຍອດເລີຍ ກະເສດຕະກອນຊາວນາ ສົມຄວນທີ່ຈະຊ່ວຍເຫຼືອນັ້ນແຫຼະ. ເພາະສະນັ້ນແລ້ວ ເຫຼືອແຕ່ທ່ານນາຍົກອະນຸທິນ ຊານວີລະກຸນ ນ້ຳເງິນ ເຫຼືອແຕ່ນ້ຳເງິນ ຍັງບໍ່ທັນໄດ້ວ່າຈັ່ງໃດ ບໍ່ເວົ້າເຖິງເລີຍ. ນີ້ລະ ເຫຼືອແຕ່ທ່ານນາຍົກອະນຸທິນ ຊານວີລະກຸນນີ້ລະ ຍັງບໍ່ທັນໄດ້ເຫັນດີເຫັນງາມ. ຂະໜາດເງິນໄລ່ລະພັນຂອງປີ 68/69 ທີ່ຕົກຄ້າງ ກໍຍັງບໍ່ເຫັນວ່າຈັ່ງໃດຢູ່ເດ້ ຍັງບໍ່ເຫັນວ່າຈັ່ງໃດຢູ່ ຍັງບໍ່ທັນໄດ້ຢູ່ ຂະໜາດທີ່ ທັງໆທີ່ ນບຂ ອະນຸມັດໄປແລ້ວ. ຝາກໄປແດ່ເດີ ຝາກແດ່ເດີ ເງິນໄລ່ລະ 2000 ບໍ່ເກີນ 20 ໄລ່ ພີ່ນ້ອງເອີຍ. ຊ່ອຍກັນສົ່ງສຽງເດີ ເປັນກະບອກສຽງຊຶ່ງກັນແລະກັນ. ພີ່ນ້ອງກະເສດຕະກອນຊາວນາເຮົາຕ້ອງກົມກຽວ ຕ້ອງສາມັກຄີກັນໄວ້ ຝາກໄວ້ເນາະ. ນີ້ ໂອ້ຍ ພໍ່ໃຫຍ່ການກໍມາຢືນຖ່າຍ ຈົນຕັດໃບເຂົ້າຈົນແລ້ວເບິດ ເບິ່ງຕິລະ. ນີ້ໃຊ້ເວລາໄປ 10 ນາທີ 10 ນາທີແລ້ວ 10 ນາທີແລ້ວ. ສຸດຍອດເລີຍ. ນີ້ແຫຼະຄັບ ທ່ານ ສທ ບ້ານພໍ່ໃຫຍ່ການນະນີ້ ສະໄໝແລກ. ນີ້ທ່ານ ສທ ສະຫວັດດີຄັບ ຄັບ ທ່ານ ສທ ແດນໄຊ ພີ່ນ້ອງ. ຫຍ້າຫຼາຍຕ້ອງຕັດຄັບ. ຖ້າໃຜຫຍ້າຫຼາຍໆ ກໍໂທເອີ້ນເດີ ສທ ລາວໄປຊ່ອຍເບິດວ່າຊັ້ນ. ໄປເບິດ ໄປເບິດ. ມີຄ່ານ້ຳມັນໃຫ້ ມີນ້ຳມັນເຕີມໃຫ້ ໄປເບິດວ່າຊັ້ນ. ໂອ້ ບໍລິການທົ່ວໄທບໍ່? ບໍລິການທົ່ວໄທ. ເອົາ ຝາກເງິນໄລ່ລະ 2000 ນີ້ເປັນຈັ່ງໃດທ່ານ ສທ? ຮະ? ເງິນໄລ່ລະ 2000 ປີ 67 ນີ້ 69/70 ນີ້. ຊິໄດ້ບໍ່ຕິ? ຂໍແດ່ ຄັບ ກໍ ເປັນກະບອກສຽງໃຫ້ຊາວນາແດ່. ລັດຖະບານກໍນະຄັບ ຊ່ວຍເຫຼືອເດີພີ່ນ້ອງເດີ ຊ່ວຍເຫຼືອໄອ້ພີ່ນ້ອງບ້ານເຮົາແດ່ຄັບ ລັດຖະບານຄັບ ໄລ່ລະ 2000 ເນາະ ຢ່າງແທ້ກໍໄດ້ມານະຄັບ ຈຸນເຈືອເປັນຄ່ານ້ຳອົກນ້ຳມັນ. ລາຍຈ່າຍແຮ່ງຫຼາຍ ກະເສດຕະກອນຊຸມື້ນີ້ຄັບ ບໍ່ຄືແຕ່ກີ້ເນາະ. ແຕ່ກີ້ນະລາຍຈ່າຍບໍ່ຫຼາຍເນາະນະຄັບ ແຕ່ຊຸມື້ນີ້ມັນບໍ່ຈັກຄ່າກ່ຽວ ຄ່າໄຖ ຄ່າປຸຍ ຄ່າລົດໄຖກໍຂຶ້ນມາເບິດ ຄ່າລົດໄຖກໍຂຶ້ນເບິດ ກໍເປັນໄປໄດ້ກໍເບິ່ງ ນ້ຳມັນກໍແພງ ຄັບພີ່ນ້ອງ ບ້ານເຮົາແດ່ເດີນະຄັບ ເຊິ່ງເປັນກະດູກສັນຫຼັງຂອງຊາດນີ້ລະເນາະ. ປຸຍກໍບໍ່ຕ່ຳພັນຕອນນີ້. ແມ່ນຄັບ ແມ່ນໆ ເບິ່ງແຍງກະເສດຕະກອນບ້ານເຮົາແດ່ນະຄັບເນາະ. ໜີ້ສິນກໍແຮ່ງຫຼາຍນະຄັບ ພີ່ນ້ອງບ້ານເຮົາ ຄັນລັດຖະບານເບິ່ງແຍງກໍຊິພໍໄດ້ຄ່ອຍຈຸນເຈືອນະຄັບ ຂຶ້ນມາ. ເອົາ ຝາກແດ່ຄັບ ຝາກລັດຖະບານແດ່ເດີຄັບ ເບິ່ງແຍງພີ່ນ້ອງກະເສດຕະກອນ. ຂອບຄຸນຄັບ ຂອບຄຸນຄັບ ຂອບຄຸນທ່ານ ສທ ແດນໄຊ ສທ ບ້ານພໍ່ໃຫຍ່ການ ພີ່ນ້ອງ ຕຳບົນນາວັງ ອຳເພີເມືອງ ຈັງຫວັດອຳນາດຈະເລີນ ສທ ໝູ່ 5 ນີ້ລະຄັບ ເປັນກະບອກສຽງໃຫ້ກັບພີ່ນ້ອງກະເສດຕະກອນຊາວນາທຸກປີ ທຸກປີ ຊຶ່ງພໍ່ໃຫຍ່ການກໍໄດ້ມາລົງມາຖ່າຍທຳຊຸປີເນາະຄັບເນາະ. ໜ້າຂ້າງກັນ ໜ້າຕິດກັນພ້ອມ ແລ້ວກະຂໍເງິນໄລ່ລະພັນ ໄລ່ລະ 2000 ຊຸປີນັ້ນລະ ໃຫ້ລັດຖະບານຊ່ອຍເຫຼືອ. ຕິດຢູ່ທີ່ທ່ານນາຍົກອະນຸທິນຜູ້ດຽວຕອນນີ້ ເພາະວ່າທ່ານນາຍົກ ທ່ານລັດຖະມົນຕີວ່າການກະຊວງກະເສດ ສຸລິຍະ ຈຶ່ງຮຸ່ງເຮືອງກິດ ເຫັນຊອບເຫັນດີເຫັນງາມ ປະເມີນຜົນແລ້ວ ປາກົດວ່າມັນມີປະໂຫຍດຕໍ່ກະເສດຕະກອນຊາວນາເຮົາດີຫຼາຍເຕີບວ່າຊັ້ນ. ແຕ່ວ່າລໍສະເໜີອະນຸ ລໍສະເໜີ ນບຂ ໃຫຍ່ເນາະຄັບເນາະ. ຫວັງວ່າທ່ານອະນຸທິນ ທ່ານສຸພາຈີນີ້ລະ ຈະຊ່ອຍເຫຼືອພີ່ນ້ອງກະເສດຕະກອນຊາວນາເຮົາປີນີ້ ປີ 69/70 ຂໍໄລ່ລະ 2000 ບໍ່ເກີນ 20 ໄລ່ເດີພີ່ນ້ອງເດີ. ເອົາ ຄລິບໜ້າພໍ້ກັນໃໝ່ ຄລິບນີ້ພໍ່ໃຫຍ່ການຝາກໄວ້ສ່ຳນີ້ເນາະຄັບເນາະ. ເຈີກັນໃໝ່ຄລິບໜ້າ.